ສະບາຍດີອີກຄັ້ງ. ຕອນນີ້ແມ່ນຂ້ອຍກຳລັງຢູ່ທີ່ສະຖານກົງສູນທີ່ນະຄອນນານນິງນີ້ເອງ ເພາະວ່າມາຮ່ວມງານປາຖະກະຖາ ມາຮ່ວມພິທີ ເພາະວ່າເພິ່ນຈັດງານເພື່ອທີ່ຈະຄຳນັບຮັບຕ້ອນວັນຊາດນັ້ນເອງ. ແລະຕອນນີ້ຂັ້ນຕອນສຸດທ້າຍກໍມີແຕ່ກິນເຂົ້າ ແຕ່ວ່າຕອນນີ້ຂ້ອຍບໍ່ກິນ ເພາະວ່າຂ້ອຍຊິໄປງານດອງຂອງຄົນຈີນນັ້ນເອງ. ແລ້ວຕອນນີ້ກໍຈະໄປຮ່ວມງານດອງຂອງຄົນຈີນນັ້ນເອງ ເພາະວ່າຮູ້ສຶກຢາກຮູ້ຢາກເຫັນຫຼາຍ ງານດອງຂອງຄົນຈີນນີ້ມັນຊິເປັນຈັ່ງໃດ. ແລ້ວງານດອງມັນຈະເລີ່ມ 6 ໂມງ 6 ໂມງຕົງ. ຕອນນີ້ແມ່ນຄ່ອນຂ້າງຟ້າວໄປ ເພາະວ່າຢາກຮູ້ແຮງ ຢາກຮູ້ຢາກເຫັນຂະໜາດເລີຍວ່າມັນຈະເປັນຈັ່ງໃດ. ບໍ່ເຄີຍໄປງານດອງຂອງຄົນຈີນຈັກເທື່ອເລີຍ ເຄີຍເລີຍ. ມາ ລະຫວ່າງທາງກະມາບັນຍາຍໜ້ອຍໜຶ່ງ. ກະຕອນນີ້ກະຢູ່ທີ່ຈຸດໃຈກາງຂອງເມືອງ ກະສຸດຍອດ ພັດທະນາດີ. ແລະຢູ່ນີ້ກະເປັນໃຈກາງຂອງການຊັອບປິງນັ້ນເອງ. ແລະນີ້ກະຄືບ່ອນຊັອບປິງ. ຢູ່ໃນນີ້ບອກເລີຍວ່າເຄີຍເຂົ້າໄປຫຼາຍເທື່ອແລ້ວ ຂອງແພງສຸດໆ ເຂົ້າໄປແທບຈະບໍ່ໄດ້ຊື້ຫຍັງເລີຍ ມີແຕ່ໄປຍ່າງຫຼິ້ນນັ້ນແຫຼະ. ຕອນນີ້ກະຈະໄປງານດອງນັ້ນເດ ຕ້ອງໄປໃຫ້ທັນ 6 ໂມງ. ຕອນນີ້ກໍຈະ 5 ໂມງເຄິ່ງແລ້ວເວີຍ. ຕອນນີ້ກໍມາຮອດສະຖານີລົດໄຟ ບໍ່ແມ່ນ ສະຖານີລົດໃຕ້ດິນ. ແຕ່ວ່າຕອນນີ້ມັນ 6 ໂມງແລ້ວເວີຍ ມັນໜ້າຈະຕ້ອງໄດ້ໄປຊ້າອີກ 30 ນາທີ. ຕອນນີ້ກໍຄືຖ້າໝູ່ຫວຽດອີກຄົນໜຶ່ງມາຮັບ ເພາະວ່າໄອ້ໝໍຫວຽດນັ້ນກໍຖືກເຊີນຄືກັນ ມັນກໍຈະໄປນຳຄືກັນ. ແລ້ວເຈີກັນ. ແລ້ວຕອນນີ້ມາ ກໍຄືລາຍງານສະພາບອາກາດຂັ້ນເບື້ອງຕົ້ນ. ຕອນນີ້ແມ່ນອາກາດໜາວ ເພາະວ່າມັນຮອດລະດູໜາວແລ້ວ ຕ້ອງໄດ້ນຸ່ງເສື້ອກັນໜາວ ມັນໜາວອີ່ຫຼີເດ້. ງານດອງຂອງຄົນຈີນນີ້ກໍບໍ່ເຄີຍໄປຈັກເທື່ອ ແຕ່ຕອນນີ້ກໍຮູ້ສຶກວ່າຢາກໄປ ຢາກຮູ້ຢາກເຫັນວ່າເປັນຈັ່ງໃດ. ສິ່ງທີ່ຄິດວ່ານີ້ ໜ້າຈະບໍ່ມີຫຍັງຫຼາຍ ບໍ່ມີຫຍັງເປັນພິທີຫຼາຍ ຊ້ຳຄືກັນກັບດອງຢູ່ລາວແນ່ນອນ ຄິດວ່າ. ຕອນນີ້ຄືຂັບລົດຢູ່ຕອນນີ້ ຂັບລົດຢູ່. ມາ ລະຫວ່າງຕອນຂັບລົດກໍມາສຶກສາພາສາຈີນອີກຈັກບາດໜຶ່ງ. ສົມມຸດວ່າບ່າວຫວຽດນາມ ພາສາຈີນຊິວ່າຈັ່ງໃດ? ບ່າວຫວຽດນາມກໍຄື 越南仔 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 越南 ຄືບ່າວຫວຽດນາມ. ຕອນນີ້ກໍຄືຍັງສັບສົນກັບສະຖານທີ່ໜ້ອຍໜຶ່ງ ຄືຕອນນີ້ຍັງບໍ່ແນ່ໃຈເທື່ອວ່າມັນຢູ່ໃສກັນແທ້. ໜ້າຈະແມ່ນ ຄິດວ່າໜ້າຈະແມ່ນຢູ່ບ່ອນນີ້ ນີ້ ໂຮງແຮມຕົວນີ້. ດຽວຈະຕ້ອງເຂົ້າໄປຖາມລາຍລະອຽດເບິ່ງວ່າຈັ່ງໃດແທ້. ມາ ຕອນນີ້ກໍຍ່າງເຂົ້າມາໃນໂຮງແຮມແລ້ວ. ດຽວເຮົາມາລອງມາທວນຄຳສັບກ່ຽວກັບງານດອງ ລອງເບິ່ງຈັກສອງສາມຄຳ. ງານດອງກໍຄື 婚礼 ແລ້ວສົມມຸດວ່າເຈົ້າບ່າວ ເຈົ້າບ່າວພາສາຈີນນັ້ນກໍຄື 新郎 ແລ້ວເຈົ້າສາວ 新娘 ໂອເຄ. ແລ້ວຫຍັງ ບັດເຊີນງານດອງກໍຄື 发帖 发帖 ແປວ່າບັດເຊີນງານດອງ. ໂອ້ ຕອນນີ້ເຂົ້າໃນໂຮງແຮມ ໂຮງແຮມຄ່ອນຂ້າງງາມ. ໂຮງແຮມໂຕນີ້ປະບໍ່ແມ່ນມີແຕ່ງານດອງພຽງແຕ່ງານດຽວ ມີຫຼາຍໆງານ. ງານດອງເມື່ອກີ້ນີ້ຖາມໝໍ ໝໍເມື່ອກີ້ນີ້ບໍ່ຮູ້ຄືກັນວ່າຊັ້ນ. ວ່າຢູ່ໃສ ເພາະວ່າມັນມີຫຼາຍ ຫຼາຍງານຄືກັນວ່າຊັ້ນ. ແລ້ວຕອນນີ້ກໍມາຮອດງານດອງຮຽບຮ້ອຍແລ້ວ ແລະນີ້ກໍຄືງານດອງຂອງຄົນຈີນ. ໂອເຄ ໂອເຄ. ມາແລ້ວ ມາແລ້ວ ມາແລ້ວ. 看来还是打篮球的有好处啊。好， ມາຮອດພໍດີຕອນເຂົາເຈົ້າໂຍນດອກໄມ້. 我们这里做一个简单的采访，到台上来。首先跟大家澄清一下，这个不是内定啊，不是内定，是他跳得高。我们下面有请黄少杰，也是我们三是从初中、高中一直同学到现在。黄少杰想必也有很多话想对我们的新郎说，想对我们的新娘说。好，换成这样的。 ແລ້ວນີ້ກໍຄືບັນຍາກາດຂອງງານດອງ. ມາ ແລ້ວງານດອງໂຕນີ້ກໍເປັນໄປຕາມທີ່ຄິດ ກໍບໍ່ມີຫຍັງຫຼາຍ ສະບາຍໆ ລຽບງ່າຍ ບໍ່ມີຫຍັງຫຼາຍ ບໍ່ມີຫຍັງເປັນພິທີຫຍັງຄືກັບເມືອງລາວ ຄືວ່າຕ່າງກັນຫຼາຍ. ດຽວມາເບິ່ງອາຫານໃນງານດອງວ່າຊິເປັນຈັ່ງໃດ ແຊບສ່ຳໃດ. ອັນນີ້ໜ້າຈະແມ່ນ 还没上完呢，还没上完呢。你这样子拍的，我觉得我们这边菜好少啊。先拍一下。 ອັນນີ້ກໍຄືໄກ່ເນາະ ໄກ່ ໄກ່ຕົ້ມເດ້ນີ້ ມັນໂຄດເລີຍ. ໂອ້ ອັນນີ້ຄືຫອຍ ຫອຍຍັງບໍ່ຮູ້ເລີຍ ບໍ່ຮູ້ເລື່ອງເລີຍ ແຕ່ວ່າເບິ່ງຫຼາຍ ເບິ່ງຄືຊິແຊບຂະໜາດ. ຄືວ່າອາຫານຈີນນີ້ ມັນ ເຂົາເຈົ້າຈະແບບວ່າເອົາມາເທື່ອລະຢ່າງ ເທື່ອລະຢ່າງເລີຍ. ກິນເບິດຢ່າງໜຶ່ງ ເອົາຢ່າງໜຶ່ງອອກ ເອົາຢ່າງໜຶ່ງມາ. ອັນນີ້ໜ້າຈະເປັນຊີ້ນງົວຕິ ແຊບ. ມາແລ້ວ ນີ້ກໍຄືອັນນ່າ ເຈົ້າບ່າວ ແລະ ເຈົ້າສາວເນາະ ເຈົ້າບ່າວເຈົ້າສາວຈີນ. ໄລ ໄລ 好看啦，好看啦。ສະບາຍດີພໍ່. ສະບາຍດີ ສະບາຍດີ. 感谢兄弟们。感谢，感谢。 最好的日出。这么讲，我们盛情难却，现在啊。 哎，小心，小心，小心。 ແລະນີ້ກໍຄືບັນຍາກາດໃນງານດອງນັ້ນເອງເນາະ ຄືກິນເຂົ້າສາມັກຄີ ລົມກັນສະບາຍໆ ບໍ່ມີຫຍັງຫຼາຍ. ແຕ່ຕອນນີ້ຄົນກໍເລີ່ມທະຍອຍເມືອແລ້ວ. ຕອນນີ້ໜ້າຈະເວລາກໍໜ້າຈະສູງມາພໍຄວນແລ້ວ. ຕອນນີ້ກໍໜ້າຈະກຽມຊິກັບແລ້ວ. ອູ້ ຕອນນີ້ກໍຈະໄດ້ເວລາກັບແລ້ວ. ມັນເລີ່ມບໍ່ມີຫຍັງແລ້ວ. ຄົນກໍເລີ່ມທະຍອຍເມືອແລ້ວ. 哎，去喝酒啊！现在要回去了。这几天都忙。我知道，我知道。今天，谢谢，谢谢，感谢今晚。 ຂອບຄຸນມາກນະຄັບ. เดี๋ยวไปกินเหล้า ผมไม่ไปแล้ว ผมจะกลัບ. ผมขับรถมาไง อ๋อ ขัບລົດມາ. คืนนี้ไม่ได้กินเหล้าละ ກິນແລ້ວ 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 ເມື່ອກີ້ ດຽວຕຳຫຼວດຈັບນະ. ໂອ້ຍ ໄມ່ເປັນໄລ ໂດນຕຳຫຼວດ ໄມ່ກົວ. ຂອບໃຈມາກນະ ຂອບຄຸນມາກທີ່ໃຫ້ໂອກາດມາ. ຂອບໃຈຄັບ. ຂໍໃຫ້ຄຸນກັບພັນລະຍາຂອງຄຸນຮັກກັນຕະຫຼອດໄປ ມີຄວາມສຸກມາກໆນະຄັບ. 好，那你们两个一起回去。 好好休息哦， 不要喝太多了。 ไม่喝了。 ແລ້ວນີ້ກໍຄືງານດອງຂອງຄົນຈີນທີ່ເມືອງຈີນ. ງ່າຍໆ ສະບາຍໆ ບໍ່ມີຫຍັງຫຼາຍ. ກິນແບບເປັນກັນເອງເນາະ ກິນແບບບໍ່ເປັນພິທີ. ກິນແລ້ວ ແລ້ວກະກັບໃຜກັບມັນ ຈົບຂ່າວ. ແລ້ວເຈີກັນໃໝ່ອີກຄລິບໜ້າເນາະ.